ເຫັນມາຫຼາຍຄລິບແລ້ວ ສຳລັບໄອ້ບ່າວລາວໃຕ້ເນີ້ຍ ກູກໍໄມ່ຢາກຈະດ່າມຶງໃຫ້ມັນເສຍປາກ ແລະກໍເສຍເວລານະ. ການທີ່ມຶງມາບອກວ່າໄອ້ເຈົ້າໂບ້ເນີ້ຍ ມັນມາເລຍປະເທດໄທ ມັນມາທຳຄລິບແລ້ວກໍຫາເງິນສ້າງລາຍໄດ້ຈາກຄວາມຂັດແຍ້ງຂອງປະເທດໄທ ແລ້ວກໍຂອງປະເທດຂະເໝນ ຕົວຂອງມຶງເນີ້ຍນະ ມຶງກໍເປີດແລ້ວມຶງກໍສ້າງລາຍໄດ້. ການທີ່ມຶງຈະພູດເຂົ້າຂ້າງຂະເໝນກໍເລື່ອງຂອງມຶງ. ໄມ່ມີຄົນລາວທີ່ຢູ່ໃນປະເທດໄທ ທຳງານໃນປະເທດໄທ ເຂົາໄປເສືອກກັບການທີ່ມຶງເຂົ້າຂ້າງຂະເໝນ. ມັນກໍເປັນສິດຂອງມຶງ ມັນກໍເປັນເລື່ອງຂອງມຶງ. ແຕ່ມຶງນີ້ມັນເສືອກ. ໄອ້ເຈົ້າໂບ້ເນີ້ຍ ມັນຈະມາພູດກ່ຽວກັບປະເທດໄທ ແລະເປັນເລື່ອງຈິງ ມັນກໍເປັນເລື່ອງຂອງໄອ້ເຈົ້າໂບ້ມັນ. ມຶງໄມ່ໄດ້ມາຢູ່ໃນປະເທດໄທ ມຶງໄມ່ໄດ້ມາຫາແດກຫາກິນຢູ່ໃນປະເທດໄທ ມຶງຈະເຂົ້າຂ້າງຂະເໝນ ກໍເລື່ອງຂອງມຶງ. ແຕ່ເຈົ້າໂບ້ເນີ້ຍ ມັນມາທຳງານໃນປະເທດໄທ ແລ້ວມັນກໍມີເມຍໄທ ມີລູກໄທ ເຂົາມີສິດທີ່ຈະພູດ ເຂົາມີສິດທີ່ຈະວິຈານກ່ຽວກັບລະຫວ່າງປະເທດໄທກັບປະເທດຂະເໝນ. ມຶງໄມ່ຕ້ອງມາເສືອກເກາະກະແສ ມຶງກະລຸນາງຽບປາກ ແລ້ວມຶງກໍຢູ່ເສີຍໆ. ແລ້ວກູຢາກຈະບອກມຶງນະ ໄອ້ເຈົ້າໂບ້ເນີ້ຍ ມັນໄປນັ່ງພູດບົນຫົວໂຄດພໍ່ໂຄດແມ່ມຶງເຫຼີ? ມຶງໄມ່ຢາກທະເລາະກັບຂະເໝນກໍເລື່ອງຂອງມຶງ. ມັນຈະໄປສ້າງຄວາມເດືອດຮ້ອນອະໄລໃຫ້ກັບປະເທດຂະເໝນໄມ່ຊາບ ການທີ່ໄອ້ເຈົ້າໂບ້ມັນມາພູດເນີ້ຍ. ແລ້ວປະເທດໄທເນີ້ຍນະ ກໍສ້າງສະພານ ກໍສ້າງສຳພັນທະໄມຕີກັບປະເທດລາວ. ມຶງໄມ່ຢາກທີ່ຈະມີສຳພັນທະໄມຕີກັບປະເທດໄທ ມຶງກໍຢູ່ງຽບໆ ແບບງຽບໆ. ແລ້ວຄລິບນີ້ກູຝາກໄປເຖິງໄອ້ບ່າວລາວໃຕ້ນະ ຖ້າມຶງໄມ່ລັກປະເທດໄທ ມຶງໄມ່ຊອບປະເທດໄທ ມຶງກໍຢູ່ເສີຍໆ ມຶງກໍຫາຍໃຈເຂົ້າຫາຍໃຈອອກຢູ່ເສີຍໆ. ແລ້ວຄົນລາວທີ່ເຂົາມາທຳງານໃນປະເທດໄທ ເຂົາຈະພູດເລື່ອງຈິງ ເຂົາຈະພູດເຂົ້າຂ້າງປະເທດໄທ ເພາະເຂົາຢູ່ໃນປະເທດໄທ ມັນກໍເປັນເລື່ອງຂອງເຂົາ. ເຂົາຈະຫາເງິນຫາລາຍໄດ້ຈາກການທີ່ເຂົານັ່ງວ່າຂະເໝນ ເພາະມັນຄືເລື່ອງຈິງ ມັນກໍເປັນສິດຂອງເຂົາ. ມຶງກໍຫາເງິນຫາລາຍໄດ້ຈາກການທີ່ມຶງນັ່ງອວຍຂະເໝນໄປສິ. ມຶງຈະມາເດືອດຮ້ອນອະໄລກັບເຂົາລະ ໃນເມື່ອເຂົາໄມ່ໄດ້ໄປທຳບົນຫົວໂຄດພໍ່ໂຄດແມ່ມຶງນີ້. ສຸດທ້າຍນະ ປະເທດໄທເນີ້ຍ ເປັນປະເທດທີ່ໃຫຍ່ ແລະຄົນງານທີ່ຢູ່ໃນປະເທດລາວກໍຂ້າມເຂົ້າມາທຳງານໃນປະເທດໄທ ແລ້ວກໍຫາເງິນກັບໄປປະເທດລາວ ແລະປະເທດໄທກໍສ້າງສະພານສຳພັນທະໄມຕີຫຼາຍສະພານມາກ ໃຫ້ກັບປະເທດລາວ ເພື່ອທີ່ຈະສະດວກໃນການຊື້ຂາຍ. ກູຢາກຈະຝາກໄປບອກມຶງນະ ໄອ້ບ່າວລາວໃຕ້ ໄອ້ປະເທດຂະເໝນທີ່ມຶງອວຍນະ ມັນເຄີຍທຳຄຸນງາມຄວາມດີຂະເໝນບ້າງ ແຕ່ມຶງກໍນັ່ງອວຍ ແຕ່ມຶງກໍນັ່ງຊົມຂະເໝນ. ຄົນໄທເນີ້ຍ ໄມ່ມີໃຄເຂົ້າໄປຫຍຸ້ງກັບມຶງຫຼອກ ແຕ່ກູຂໍຮ້ອງນະ ມຶງຢ່າມາຫຍຸ້ງກັບຄົນລາວທີ່ຫາກິນແລ້ວກໍເຂົ້າຂ້າງປະເທດໄທ ເພາະເຂົາຢູ່ໃນປະເທດໄທ ເຂົາຮູ້ຄວາມເປັນມາແລະຄວາມເປັນໄປ ເຂົາເຖິງໄດ້ນັ່ງພູດ ເຂົາເຖິງໄດ້ນັ່ງດ່າຂະເໝນ. ຫວັງວ່າຄລິບນີ້ຈະຖືກແຊໄປເຖິງບ່າວລາວໃຕ້ນະຄັບທຸກຄົນ. ໄປເຕືອນສະຕິບ່າວລາວໃຕ້ ໃຫ້ຄິດ ໃຫ້ພິຈາລະນາຄຳພູດຕົວເອງໃຫ້ຖີ່ຖ້ວນນະຄັບ. ເພາະວ່າຄຳພູດຂອງບ່າວລາວໃຕ້ເລີ່ມກະທົບຕໍ່ຄວາມຮູ້ສຶກສາຍສຳພັນຂອງຄົນລາວແລະຄົນໄທ. ເນື່ອງຈາກບ່າວລາວໃຕ້ໃສ່ຊື່ຊ່ອງວ່າບ່າວລາວໃຕ້ ສະເໝືອນຕົວແທນຂອງຄົນລາວ ຂອງຄົນລາວໃຕ້ທັງໝົດນະຄັບ. ເພາະອະໄລຜົມເຖິງພູດແບບນີ້? ເພາະວ່າຄຸນທຳຄລິບອວຍຂະເໝນແຊະໄທ. ຄຸນລັກໃຄຊອບໃຄໄມ່ຜິດຄັບ ແຕ່ມັນຜິດທີ່ຊື່ຊ່ອງຂອງຄຸນ. ເວລາຄຸນແຊະຄົນໄທ ຄົນໄທເຂົາກໍຍ່ອມມາຕອບໂຕ້. ເວລາເຂົາຕອບໂຕ້ ແນ່ນອນຮະ ເມື່ອຊ່ອງຂອງຄຸນລະບຸວ່າເປັນລາວໃຕ້ ຄົນລາວກໍຍ່ອມໄດ້ຮັບການພູດເຖິງນະ ການຕອບໂຕ້ຂອງຄົນໄທ. ທີນີ້ເວລາຄົນລາວຄົນອື່ນໆທີ່ເຂົາໄມ່ທຳຄລິບດ້ວຍມາເຫັນ ກໍໄມ່ພໍໃຈ ກໍເມ້ນດ່າຄົນໄທ. ຄາວນີ້ເລື່ອງມັນກໍຍາວ ມັນກໍບານປາຍນະ. ຖ້າຄຸນຈະທຳຄລິບ ຄຸນກໍຕ້ອງໃສ່ຊື່ຊ່ອງເປັນຊື່ຂອງຄຸນນະຄັບ. ຕັດຄຳວ່າລາວ ຫຼື ໃສ່ລາວໃນຈັງຫວະທີ່ມັນເໝາະສົມນະຮະ ທີ່ມັນໄມ່ເຊື່ອມໂຍງນະ ທີ່ມັນໄມ່ເປັນຕົວແທນຂອງຄົນທັງປະເທດ ຫຼືວ່າຂອງຄົນທັງພາກນະ. ເພາະວ່າບ່າວໂບ້ເຂົາກໍມາຕຳໜິໃນເລື່ອງນີ້ນະຮະ ມາຕຳໜິຄຸນໃນເລື່ອງນີ້ ຄຸນກໍເລີຍໂກດໄມ່ພໍໃຈນະຄັບ. ກໍຫາວ່າບ່າວໂບ້ນີ້ຫາເງິນສົກກະປົກ ຄຸນໄມ່ໄດ້ຫາເງິນໃນທາງນີ້ ນີ້ກໍມາຕໍ່ວ່າເຂົານະ. ຄຸນນີ້ມີຄົນລັກເຍີະແຍະ ໄປຫວຽດນາມກໍໄດ້ ໄປກຳປູເຈຍກໍໄດ້. ຄືຖ້າຊ່ອງຄຸນເນີ້ຍເປີດເປັນສາທາລະນະ ວັນໜຶ່ງຊ່ອງຄຸນຜ່ານ ມີລາຍໄດ້ ຜົມວ່າຄຸນກໍຕ້ອງມີລາຍໄດ້ຕົງນັ້ນ ຄຸນກໍເອົາທາງນັ້ນ ຈາກຕົງນັ້ນນະຄັບ. ແລະອີກອັນໜຶ່ງ ບ່າວໂບ້ເຂົາມີຄອບຄົວຢູ່ທີ່ປະເທດໄທ ມີລູກເປັນຄົນໄທທັງສອງຄົນ. ເຂົາມີສິດທີ່ຈະປົກປ້ອງຄອບຄົວຂອງເຂົາ ແລະລູກຂອງເຂົານະຄັບ. ແລະ ທຳງານໃນປະເທດໄທ. ເຂົາອາໄສບຸນບາລະມີຄົນໄທ ແລະ ຜືນແຜ່ນດິນໄທຢູ່. ເຂົາກໍຕ້ອງຕອບແທນແຜ່ນດິນໄທນະ. ຄວາມລັກສາຍສຳພັນກັບຄົນໄທຍ່ອມເກີດຂຶ້ນຢູ່ແລ້ວ. ອັນນີ້ມັນປະຕິເສດໄມ່ໄດ້. ຢູ່ກັບປະເທດໄທມາຕັ້ງນານນະ, ມັນຍ່ອມຜູກພັນ. ແລະ ອີກອັນໜຶ່ງນະ, ບ່າວໂບ້ກໍຢູ່ໃນໜ້າສື່ນີ້ມານານນະ. ຖ້າບ່າວລາວໃຕ້ເນີ້ຍບອກວ່າລັກຜູ້ນຳ, ລັກໃນກົດໝາຍ, ເຄົາລົບໃນກົດໝາຍ, ບ່າວລາວໃຕ້ໜ້າຈະເຫັນນະວ່າ ທ່ານຜູ້ນຳຂອງລາວ ລຸງທອງລຸນ ສີສຸລິດ ໄດ້ຕ້ອນຮັບການສະເດັດເຢືອນຂອງພະບາດສົມເດັດພະເຈົ້າຢູ່ຫົວ ລັດຊະການທີ 10 ແຫ່ງລາຊະອານາຈັກໄທນະ ຢ່າງເປັນທາງການເມື່ອໄມ່ກີ່ເດືອນທີ່ຜ່ານມາ ແລະ ລຸງທອງລຸນ ສີສຸລິດ ກໍໄດ້ໃຫ້ຄຳໝັ້ນສັນຍາຕໍ່ພະອົງວ່າແບບນີ້. ບ່າວລາວໃຕ້ ລອງໄປຟັງດູນະ ບ່າວລາວໃຕ້ນະ. ຂ້າພະເຈົ້າຂໍໃຫ້ຄວາມໝາຍໝັ້ນຕໍ່ພະອົງວ່າ ເຖິງແມ່ນສະພາບການຂອງໂລກຈະຜັນແປໄປໃນທິດທາງໃດກໍຕາມ, ແຕ່ມິດຕະພາບຖານພີ່ນ້ອງ, ຄວາມຜູກພັນຖານຍາດມິດ, ຄວາມເປັນບ້ານໃກ້ເຮືອນຄຽງທີ່ດີຂອງສອງປະເທດ ແລະ ປະຊາຊົນສອງຊາດຂອງພວກເຮົາ ຈະສືບຕໍ່ໄດ້ຮັບການປົກປັກຮັກສາໄວ້ຢ່າງໜັກແໜ້ນຕໍ່ໄປຈົນເທົ່າຊົ່ວນິລັນດອນ. ນີ້ບ່າວລາວໃຕ້ເນາະ, ເຈົ້າຟັງ ແລະ ເຈົ້າເບິ່ງ. ອັນນີ້ຜູ້ນຳຂອງເຮົາທີ່ໃຫ້ຄຳໝັ້ນສັນຍາຕໍ່ພະບາດສົມເດັດພະເຈົ້າຢູ່ຫົວ ລັດຊະການທີ 10 ແຫ່ງລາຊະອານາຈັກໄທ. ບໍ່ວ່າໂລກໃບນີ້ຊິຜັນແປໄປໃນທິດທາງໃດ, ເພິ່ນໃຫ້ຄວາມໝາຍໝັ້ນຕໍ່ພະອົງວ່າ ໂລກຈະຜັນແປໄປທາງໃດກໍຕາມ, ແຕ່ຄວາມຮັກແພງໃນຖານະພີ່ນ້ອງໃນບ້ານໃກ້ເຮືອນຄຽງ, ຍາດມິດທີ່ດີ ຈະຍັງດຳລົງໄວ້, ຮັກສາໄວ້ຢ່າງໜຽວແໜ້ນ, ຢ່າງດີ ຕາບເທົ່າຊົ່ວນິລັນດອນ. ຄຳໝາຍໝັ້ນອັນນີ້ອອກມາຈາກຫົວໃຈຂອງທ່ານເນາະ, ຂອງລຸງທອງລຸນ ສີສຸລິດ ເປັນຕົວແທນຂອງຄົນລາວທັງປະເທດນະ ແລະ ຄົນລາວກໍດີອົກດີໃຈ ຊື່ນຊົມເນາະ. ຖ້າເຈົ້າຄິດວ່າເຈົ້າເນີ້ຍມີຄວາມຮັກຕໍ່ປະເທດລາວ, ຕໍ່ຜູ້ນຳ, ສິ່ງນີ້ຜູ້ນຳເຮົາເປັນຄົນເວົ້ານະ. ຄຳໝາຍໝັ້ນນີ້ຄືຜູ້ນຳເຮົາເປັນຄົນເວົ້າ, ເປັນຄົນເອີ່ຍວາຈາອອກມາ. ນັ້ນໝາຍຄວາມວ່າເຈົ້າບໍ່ໄດ້ເຄົາລົບແມ່ນບໍ່? ຫຼືວ່າເຈົ້າບໍ່ເຄີຍໄດ້ຟັງ? ແຕ່ຂ້ອຍບໍ່ໄດ້ບອກວ່າໃຫ້ເຈົ້ານີ້ມາກຽດຄົນຂະເໝນຕາມຂ້ອຍນະ, ເພາະວ່າຂ້ອຍບອກແລ້ວ ຂ້ອຍມັນສ່ວນຕົວເນາະ, ຂ້ອຍ ບ່າວໂບ້ ຫຼືວ່າເຮືອນຂອງຂ້ອຍເນີ້ຍ ມັນເປັນສ່ວນຕົວ, ເປັນຄວາມຮູ້ສຶກທີ່ເຮົາຢູ່ໃນປະເທດໄທ ແລະ ເຮົາຜູກພັນກັບຄົນໄທ ແລະ ເຮົາຮູ້ສຶກວ່າຄົນໄທຫຼາຍຢ່າງທີ່ຄົນໄທບໍ່ໄດ້ຮັບຄວາມຍຸຕິທຳ ເຮົາກໍເອົາມາຕອບໂຕ້ນະ. ຖ້າເຈົ້າຈະຮັກຄົນຂະເໝນ ເຈົ້າຈະອວຍເຂົາກໍໄດ້, ແຕ່ເຈົ້າກໍນຶກເຖິງຈຸດນີ້ພ້ອມ. ເຈົ້າບອກວ່າເຈົ້າເງິນສົກກະປົກນະ ເຈົ້າບໍ່ເອົາ, ແຕ່ເຈົ້າເຮັດຄລິບເປັນຊ່ອງສາທາລະນະ, ແຕ່ຊ່ອງເຈົ້າຂ້ອຍຄິດວ່າບໍ່ທັນຜ່ານ. ຖ້າມັນຜ່ານ ບໍ່ເຫຼືອດອກ ເຈົ້າຊິບໍ່ເອົາເນາະ. ແລະ ໃນສາຍສຳພັນລາວກັບໄທ ເຈົ້າຄິດວ່ານ້ອຍກວ່າກຳປູເຈຍບໍ່? ແຕ່ຖ້າເກີດເຈົ້າຮັກກຳປູເຈຍ ຜູ້ນຳນີ້ເພິ່ນເປັນກາງຢູ່ແລ້ວ, ອັນນີ້ບອກຕົງ. ແຕ່ເຈົ້າເລືອກແລ້ວ ເລືອກກຳປູເຈຍ, ສົມມຸດນະ ເຈົ້າກໍອວຍກຳປູເຈຍເຈົ້າໄປ, ອວຍໄປເນາະ, ເຈົ້າເຮັດຫຍັງເຈົ້າກໍອວຍຂອງເຈົ້າໄປ. ເຈົ້າບໍ່ຄວນທີ່ຈະດຶງຄົນລາວນະ ຫຼືໃສ່ຊື່ຊ່ອງໃນນາມຄົນລາວເຂົ້າໄປຮ່ວມ, ເພາະຢ່າງທີ່ຂ້ອຍເວົ້ານະ ເມື່ອຄົນໄທເຂົາມາຕອບໂຕ້ເຈົ້າ, ຄົນລາວທີ່ເຂົາບໍ່ໄດ້ກ່ຽວຂ້ອງ ເຂົາໄດ້ຮັບຜົນກະທົບແນວໃດ? ເອົາງ່າຍໆ ບໍ່ຕ້ອງເວົ້າຫຍັງ, ສົມມຸດເຂົາບອກນະ ໂອ້ ມຶງດີນັກນະ ມຶງໄປດູປະເທດມຶງຊິ ດູສະພາບນັ້ນນະ. ອ້າວ ຄົນລາວຟັງຮູ້ສຶກແບບໃດ? ຖ້າຂະເໝນເວົ້າແບບນັ້ນ ເຈົ້າຊິຮູ້ສຶກແບບໃດ? ເຈົ້າຊິຖາມຂ້ອຍບໍ່? ຖ້າຂະເໝນເຂົາລອງເວົ້າແບບ ເວລາພວກຕອບໂຕ້ພວກຂ້ອຍແບບນັ້ນ, ເພາະຂ້ອຍບອກຊັດເຈນ, ຂ້ອຍ ເຂົາກໍໃຫ້ໃນສາຍາວ່າຄົນເລຍ ເລຍໄທ. ເຂົາຈົນບໍ່ໃຫ້ຂ້ອຍເປັນຄົນລາວແລ້ວ ເພາະຂ້ອຍຊັດເຈນວ່າຂ້ອຍບໍ່ກ່ຽວກັບຄົນລາວ. ເຈົ້າຊິດ່າກໍເລື່ອງຂອງເຈົ້າ ດ່າໄປ, ແຕ່ຂ້ອຍສ່ວນຕົວ ຄວາມຮູ້ສຶກສ່ວນຕົວລ້ວນໆ ບໍ່ມີແນວອື່ນມາກ່ຽວຂ້ອງນະ. ແມ້ແຕ່ຍາດພີ່ນ້ອງ ຫຼື ລູກເມຍຂ້ອຍ ບໍ່ໃຫ້ເຂົາສະໜັບສະໜູນຂ້ອຍເລີຍ, ບໍ່ຖາມຄວາມຮູ້ສຶກ, ບໍ່ໃຫ້ເຂົາມາຊັບພອດໃນເລື່ອງນີ້. ຂ້ອຍຄິດເອງ ເວົ້າເອງ, ສິ່ງທີ່ຂ້ອຍບໍ່ມັກ ຂ້ອຍມີຢູ່ໃນໃຈມານານແລ້ວນະ. ຖ້າເຈົ້າກໍເບິ່ງທີວີ ມີໜ້າປະຫວັດສາດຄືກັນ ເຈົ້າກໍຊິຮູ້ໃນຊ່ວງໜຶ່ງນະ ທີ່ປະຊິດຊາຍແດນກັນ. ຊ່ວງນັ້ນມີຍາດພີ່ນ້ອງຂອງຂ້ອຍ ຈົນກວ່າຂ້ອຍຈະຮູ້ວ່າເຂົາໄປຢູ່ໃນຈຸດນັ້ນ ຜ່ານໄປ 5 ເດືອນ ຈົນທ່ານຜູ້ນຳຂອງເຮົານີ້ເຈລະຈາຫຍັງລຽບຮ້ອຍ ຊັ້ນມີການປະທະ. ຈຸດນີ້ແຫຼະ ມັນຝັງໃນຄວາມຮູ້ສຶກຂອງຂ້ອຍ. ແຕ່ຂ້ອຍບໍ່ເຄີຍກຽດຄົນຂະເໝນທັງປະເທດ, ຂ້ອຍບອກເລີຍ, ຂ້ອຍກໍຍັງເນັ້ນຄືເກົ່າ. ຄົນຂະເໝນທີ່ບໍ່ໄດ້ດ່າປະເທດໄທນະ, ທີ່ບໍ່ໄດ້ເຮັດຫຍັງໃຫ້ປະເທດໄທ, ໂດຍສະເພາະຄົນທີ່ບໍ່ໄດ້ມາມີຜູ້ຕິດຕາມນີ້ແຫຼະ, ຄົນທີ່ບໍ່ໄດ້ເປັນອິນຟູນີ້ແຫຼະ, ຂ້ອຍບໍ່ເຄີຍກຽດ ຫຼື ບໍ່ເຄີຍຢາກເວົ້າຫຍັງໃຫ້ເຂົາ. ຂ້ອຍຕອບໂຕ້ສະເພາະຄົນທີ່ເປັນອິນຟູ ມີຜູ້ຕິດຕາມ, ຜູ້ທີ່ດ່າປະເທດໄທຢ່າງເຕັມປາກເຕັມຄຳ, ຂ້ອຍຕອບໂຕ້ເນາະ, ຂ້ອຍປົກປ້ອງປະເທດໄທ. ແຕ່ຖາມວ່າບຸກຄົນເຫຼົ່ານັ້ນມີສິດກຽດຂ້ອຍບໍ່? ມີ. ຂ້ອຍກໍບອກເຂົາມີສິດກຽດຂ້ອຍ, ມີສິດຊັງຂ້ອຍ, ເຂົາດ່າຂ້ອຍໄດ້. ຂ້ອຍບອກເລີຍ ດ່າຂ້ອຍໄດ້, ດ່າຕົງໆ. ຂ້ອຍບໍ່ຄວນດຶງຄົນລາວມາກ່ຽວຂ້ອງ, ເພາະຊ່ອງຂ້ອຍ ຊ່ອງບ່າວແຈັບເນາະ, ຊື່ຂ້ອຍຂຶ້ນໜ້າເລີຍ, ດ່າຂ້ອຍໄດ້ເລີຍເນາະ. ເທົ່ານັ້ນເອງ, ມັນຊັດເຈນສຳລັບຂ້ອຍຫັ້ນນະ. ແຕ່ຖ້າເກີດວ່າໃຜແຍກບໍ່ໄດ້, ດ່າໄປ ເຈົ້າກໍຕ້ອງຮັບເອົາ ຖ້າຄົນລາວດ່າກັບ ເທົ່ານັ້ນເອງ. ອັນນີ້ຕ່າງຫາກທີ່ບ່າວໂບ້ມາສະທ້ອນໃຫ້ເຈົ້າຟັງນະ ແບບນີ້, ແຕ່ເຈົ້າກັບຕີຄວາມໝາຍໄປແນວອື່ນນະ. ເຂົ້າໃຈ, ເຈົ້າກໍຫາປະເດັນເນາະ, ແຕ່ກໍຊິຫາຫຍັງກໍແລ້ວແຕ່ ໃຫ້ເຈົ້າເບິ່ງນະ ວ່າສາຍສຳພັນລາວກັບໄທນີ້ມັນໜ້ອຍກວ່າກຳປູເຈຍບໍ່ນະ. ກໍຝາກເອົາໄວ້ສ່ຳນີ້ເນາະທຸກຄົນເນາະ. ກໍຖືວ່າຫວັງວ່າຄລິບວິດີໂອນີ້ຊິເຖິງບ່າວລາວໃຕ້ ແລ້ວກໍພິຈາລະນາ ແລ້ວກໍຊິອຽງຫູຟັງຄຳເວົ້າຄຳໝາຍໝັ້ນຂອງທ່ານຜູ້ນຳຂອງລາວເຮົາເນາະນະ, ຖ້າທ່ານມີຄວາມເຄົາລົບຕໍ່ທ່ານຈິງໆເນາະ. ແຕ່ຖ້າເກີດວ່າບໍ່ ກະສິດຂອງເຈົ້າຄືກັນ ອັນນັ້ນກະເນາະຫັ້ນນະ. ອັນນີ້ຂ້ອຍແນ່ນອນແຫຼະ ຂ້ອຍຊັດເຈນ ຂ້ອຍປະກາດຊັດເຈນຢູ່ແລ້ວ ຂ້ອຍຢູ່ທາງໃດຫັ້ນນະເນາະ. ກະຄລິບນີ້ຝາກໄວ້ເທົ່ານີ້ ລາທຸກຄົນໄປກ່ອນ. ສະຫວັດດີຄັບ ສະບາຍດີທຸກຄົນ.